ሓይሳም ወሓይሳት ምተቅብለት ቴሌቪዝዮን ኤሪትርያ ቀዝር ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕደና። ከአዜ በዐበይ አርእሱ እግል እብደር። አንፋር ዲፕሎማሲ ምጅተማዕ እብ ወፋት ምሕርበይት አሰይደ አዳነሽ በርሄ እግል ሓይስ ርኢስ እስያስ አፈወርቂ ወዓይለቱ ዐዘው። መድረሰት ፈንየት ደቀምሐሬ ደረሳሃ አድሐረው። ዲብ ገሉጅ ንዋይ ዲብ ሰኔት ሓለት ዓፍየት ክም ሀላ ተሐበራ። አሜሪካ እት እትሓድ ኦሮባ ተስዲር ጠቢዓታይ ጋዝ እግል ትእዘም ምኑ ክም ቀድር ሐዘረት። ጀምሁርየት ቻይና ወበንግላደሽ ዲብ ለትፈናተ መጃል እብ ሕበር እግል ልክደማ አተፈቀያ። ብሪጣንያ ጅምለት ወጠንያይ እተያ እብ ሐደ 80 ምእተይት ክም ነቅሳ ተቃሪር ሐበሮ። ተፋሲል አክባር። ዲብ ኤሪትርያ ለመርከዞም ሱፈራእ ወዲፕሎማሲይን እብ ወፋት ምሕርበይት አሰይደ አዳነሽ በርሄ እግል ሓይስ ርኢስ እስያስ አፈወርቂ ወዓይለቱ ኤማን ወሰብር ለሀበኩም ቤለው። ለአንፋር ዲፕሎማሲ ሙጅተማዕ እሊ ለቤለው ዮም ቀደም አዝህር እት አካን ሐዘን መስከን ዓኢለት ሐቆላ መጸውቱ። እት ዮም 22 ጁን ዲብ 77 ሰነት ዕምራ ለአትወፌት ምሕርበይት አዳነሽ በርሄ፣ ዐደት ቀብራ እት ዮም 24 ጁን ዲብ መቅበረት ጸሎት ተመት። መድረሰት ፈንየት ደቀምሐሬ 144 ደረሳይ እብ ሰርቲፊኬት አድሐረት። ተፋሲል እሊ ኸበር ምን ሳልሕ ሙሳ ወድ ሐቢብ ታብዑ። ቴክኒክ ደቀምሐሬ እግል መደት ክልኤ ሰነት እብ መጃል አውቶ መካኒክ፣ ኤሌክትሪሲቲ፣ ወራታት ብናእ፣ ጸሬብ ዕጨይ ወሐጺን፣ ክምሰሌሁመ ኤሌክትሮንያት ወአሽቃል ሐጺን ለደርሰው 144 ደረሳይ እት ዮም 24 ጁን አድሐረት። ዲብ እለ 22ይት ዓደት መድሐራት ሙዲር ለመድረሰት እስታዝ ወሃብ መሐመድ ዐሊ እተ አስመዐየ ከሊመት፣ ለአድሐረው እብ ፍዕል ወነዘር ለተሄበዮም ድሩስ እብ ብቅዕ ክም አትመመው ሐቆለ ሸርሐ፣ ለረክበው ድሩስ ናይ አምር መጃል ክም ለአጠፍሕ እግሎም እንደ ፈህመው፣ እብ ሽቅል ወቅራአት እግል ልጠውሩ ትፋና። ዲብ ውዛረት ተዕሊም ሙዲር ዓም ቅስም ተእሂላት ወቴክኒክ ምህነት አሰይድ ተስፋይ ስዩም እብ ጀህቱ፣ ሕኩመት ዲብ መጃል ምህሮት ወድያ ለህሌት ፊራረ ሐቆለ ሸርሐ፣ ሸባብ ደረሰ ፍትሕ እግሎም ለሀላ አብካት እብ ብቅዕ እግል ልትነፈዖ እቡ አትፋቀዳ። ሙዲር ሙዴርየት ደቀምሐሬ አሰይድ የማነ አበራ ህዬ፣ ብቅዕ ዲብ ሽቅል ክም ልትአከድ እንደ ሐበራ፣ መድሕረት እግል መደት ክልኤ ሰነት ለከስበው ድሩስ ምህነት እብ ዐመል ለልአክዶ ዲበ መርሐለት ልትዐደው ክም ሀለው እንደ ሸርሐ፣ ነሺጢን እግል ልግብኦ ትፋና። መድረሰት ፈንየት ደቀምሐሬ ሰነት 1999 ምን ክለ ወጠን እግለ መጽአው ደረሰ ንዙም ምህሮ ተክኒክ እግል ተሀብ ለአንበተት ገብእ እት ህሌት፣ እተ ሐልፈየ ሰኖታት 413 እብ ዲብሎም፣ 3577 ህዬ እብ ሰርቲፊኬት ክም አድሐረት ወሳይቀ ወዴሕ። ዲብ ብዕድ ኸበር ሐቆ ንትዐዴ ህዬ፣ ዲብ ምዴርየት ገሉጅ ንዋይ እባ ትገብእ እግሉ ለህሌት ትሉሊት መራዕየት ዲብ ሰኔት ሓለት ዓፍየት ክም ሀላ ተሐበራ። አዜማ ተፋሲል እሊ ኸበር ምን መንሱር ዑስማን ታብዑ። ዲብ ምዴርየት ገሉጅ እንሱስ እባ ገብእ እግሉ ለህሌት ትሉሊት መራዕየት ሕክምና ዲብ ሰኔት ሓለት ዓፍየት ክም ህላ መስኡል ዓፍየት ሐይዋናት አሰይድ ሰረቀ መድሃኔ ሐበረ። ዲብለ ምዴርየት ዝያድ 200,000 ሐ፣ ዝያድ 160,000 አጣል፣ ዝያድ 360,000 አባግዕ ወዝያድ 14,000 እንሳ ክም ህላ ሐቆለ ሐበረ። ዓፍየት እንሱስ ወድዋር ደማነት እግል ልርከብ ምስል መሽተርከት ጀሃት ለገብእ ወራታት እጃብየት ክም ትትረከብ ምኑ ሐበረ። ምዴርየት ገሉጅ ምስል ክልኤ ካልእ ደውለት ሰበት ትትሓደድ ጥልቅት ሐረከት እባ ለጀረ ሕማማት መዓደይ ሕዱድ እግል ዳፈዖት ትሉሉይ ታያን ክም ገብእ ሐቆለ ሐበረ። ሐረስቶት ሰብ እንሱስ ወሰብ ርዕያ ወቅታይ ሐብረ ዲብ ሓለፎት ለወድወ መዓወነት ሐመደ። እት ሰነት 2026 ዲበ ምዴርየት ሕማም ሐ ሰበት ትረአ ዲብ 16 እዳረት ዳሕየት ዝያድ 40,000 ሐ ፍድኢት ዲብ ነስእ ዲብ አጣል ወአባግዕማ እሊ ለሸብህ በርናምጅ ክም ገብአ አሰይድ ሰረቀ ሸርሐ። መጥመጦር እሊ ፊራሮ ፍድኢት ድድ መትሸርዓን ክም ተሀየባመ አፍሀማ። አሰይድ ሰረቀ ዲብ ደንጎባ ዲብ እዳራት ዳሕያት መንጎላ፣ ሳቡናይት፣ ገርገፍ ወዐድ ሸጋላ ምስዳር እግል ትትነሰእ ሐቆለ ተሐሰበ ረህያታት መታብዐት ወጂበት እግል ትግበእ ዲቡ ትፋና። ሰብ ንዋይ እብ ጀህቶም እንሱሶም መራዐየት ሕክምነ ሰበት ረክባ ዲብ ሰኔት ሓለት ክም ህላ፣ ምናታ ዲብ ቃትራ ብሰበብ ሀመሌ እንሱሶም ዲብ ብቆት ሰበት ህላ ለትከስሶም ጀሃት ሕስር እግል ሊደው ዲቡ ተሐሰበው። ፈርዕ ማሕበር ወጠን ምስኩናም ዐቅል ወዐቦት ገሮብ ዲብ አቅሊም ግብለት በሐር ቀያሕ ምስክና ዐቅል ወዐቦት ገሮብ ለቦም መዋጥኒን ዲብ ማሕበር እንዴ ትከምከመው መትነፈዐት እግል ልግበኦ መጃል እግል ልጥፋሕ እግሎም ለአመመ እጅትማዕ እት ዮም 25 ጁን ዲብ መዲነት ዐሰብ ወዳ። ለሬፋዕተ ምስኩናም ዐቅል ወዐቦት ገሮብ መስኡሊን ዳሕያት ወሜርሐት ሐሽምት ካምሰልሁመ ሰብ ሽርከት ለሻረከው ዲቡ እጅትማዕ፣ ፈሀም ሙጅተማዕ ወከደማት እጅትማዕየት ለሀይባ መአሰሳት ለሻረከው ዲቡ እጅትማዕ፣ ፈሀም ሙጅተማዕ ወከደማት ሙጅተማዕ ለሀይባ መአሰሳት ሕኩመት እንዴ ዐባ ፈናታይ እግል ልስረት ከምቱ መስኡለት ናይላ ፈርዕ መዐልመት ሐያት ዐብደላ ሸርሐት። ለፈርዕ እት ሰነት 2015 ክም ተአሰሳ ወዕልብ አንፋሩ 145 ባጽሕ ክም ሀላ፣ እስክ እለ ህዬ 28 ምኖም መትነፈዐት አብካት ምህሮ ጋብአም ክም ሀለው ሐቆላ ሸርሐ፣ እስክ እለ ዲብ መሕበር ለትከምከመው እግል ልትከምከሞ ተሐሰበት። ምሻረከት ህዬ ፈዛዐት ሙጅተማዕ ለአወቅል ወራታት አትፋዝዖት እግል ልትከደም ዲቡ፣ መንበረት እቅትሳድ እግል አትሓያስ እብ ለሔሳ እግል ልትከደም፣ ከምሰልሁመ መቅደረት ምስኩናም አጀኒቶም ዲብ ወግም ለአታ ተእሂላት እግል ልትሀየብ ለልብል ወአራእ ብዕድ ቀደመው። ዲብ ደንጎባ ምዲር ምዴርየት ዐሰብ አሰይድ ብርሃኔ ክዳኔ፣ እብ ደረጀት ምዴርየት ለቄማ መሕበር እግል ልትረደ ዶር ሙጅተማዕ ወጀሃት ሕኩመት እግል ልዕቤ፣ ዲብ ምስኩናም ዐቅል ወዐቦት ገሮብ ለሀላ ፈሀም ድንጉር እግል ልትሰያሕ፣ ከምሰልሁመ ዓኢላት ሬፍዐት ምስኩናም መናፍዕት መትከምካም ዲብ መሕበር እንዴ ፈሀመው እብ ዋጅብ እግል ልክደሞ ተሐሰበ። አንፋር ፈሬዕ ውዛረት ዓፍየት አቅሊም ምግብ እብ ውዛረት ዐመል ወመንገፎ እጅትማዕየት ዓፍወን፣ ለተአመረያ 20 ዓኢላት ሸዋህዳ እግል ክል ምነን 5,000 ነቅፋ ተበሩዓት ወደው። እት ዮም 24 ጁን ዲብ ሐረት እስብዳልየት ዕዳጋ ሐሙስ ዲባ ገብአት ዓደት መመቅረሐይት ናይላ በርናምጅ ሲስተር ፍቃዱ ሐጎስ ወዶክቶር መልአኬ ተወልዴ ለገብአት ሰዳይት ማል መጥመጦርላ እብ ሕኩመት ለትገብእ እግሎም መራዕየት ወሰዳይት መጦርኩም ህሌና ለትብል ልእከት እግል ሓለፎት ለአመመት ከምታ ሸርሐው። መስኡለት ፈሬዕ ዐመል ወመንገፎ እጅትማዕየት አቅሊም ምግብ አሰይዳ ጅምዓ እብራሂም ወመስኡል መንገፎ እጅትማዕየት አሰይድ ቴድሮስ ፍሳሄ ለትነስአት ምስዳር ሐቆለ ሐመደው፣ ራዕዮት ዓኢላት ሸዋህዳ አውለውየት ለልትሀየቡ ሰበት ቱ፣ እብ ገበይ ንዝም እግል ልትገደም ዲቡ ትፋነው። እለ እበ ትሸቢህ ደረሳ ወአንፋር ኩልየት ዕሉም እጅትማዕየት 37,800 ነቅፋ እግል 34 ዓኢላት ሹሀዳ፣ አንፋር መሕበር ወጠን አንሳት አቅሊም ምግብ ህዬ 20,000 ነቅፋ እግል አርበዕ ዓኢላት ሹሀዳ ካፈለው። ምትቅብለትና ሐቆለ ሐጫር መተዓደይት ሙሲቀት ዲብ አክባር ካርጅ እግል ንተዓዴ። አሜሪካ ዲብ እትሓድ ኦሮባ እግል ተስዲር ለተአዳልዩ ፌሻይ ጠቢዐታይ ጋዝ እግል ትእዘም ምኑ ከም ቀድር ሐዘረት። እትሓድ ኦሮባ ዐደድ ኬስሐት ጋዛት እብ ዓመት ናይ ሚቴን ህዬ እብ ፍንቱይ እግል ልንቀስ ቀደም 5 ሰነት ለአወደዩ እትፋቅ ዲብ ፍዕል እግል ለአውዕሉ አስክ እላ ምስዳር ክም ኢነስአ ሸክወት ሐቆላ ቀደመት አሜሪካ ሐዘረት። ለእትሓድ ብዝሐ ኬስሐተ ጋዛት አስክ ሰነት 2030 እብ 30 ምእተይት እግል ልንቀስ እት ሰነት 2020 ሻሬሕ ክም ዐላ ለአሸራ ተቃሪር፣ ዲብ ፍዕል እግል ልውዐል ክም ኢተሐረካ ለሐብር። አሜሪካ ለሀበቱ ተሕዚር ዲብ ፍዕል ወዐላ ምን ገብእ፣ ዲብ ድወል እትሓድ ኦሮበ ጃሪ ለሀላ መሕገዘ ጠቢዐታይ ጋዝ ዝያድ እግል ልትኬለም ከም ቀድር ልትጌመም። እትሓድ ኦሮበ ሐቆ መተአንባት ሐርብ ዩክሬን ወዝቤ ጠቢዐታይ ጋዝ ሩስያ ባጥር ክም ሀላ ዲብ ልትአመር፣ እትሊ ሒን እሊ ለዐበ ጠለባቱ ምን አሜሪካ ከምቱ ልትሸረሕ። ጀምሁርየት ቻይና ወበንግላዴሽ ዲብ 13 ለትፈናታ መጃል እብ ሕበር እግል ልክደማ ለለአቀድረን መፋህማት ፈረመያ። ለመፋህማት ረኢስ ቻይና ሺ ጂንፒንግ ወረኢስ ውዘራእ ባንግላዴሽ ጣርቅ ረሕማን ዮም 26 ጁን ዲብ መዲነት ቤጂን ዲብ ለወደዉ ህድግቱ ለገብአት። ክልኢተን ለደውለት ደጅታይ እቅትሳድ፣ ትጃረት፣ ክስአት ማል ወሐርስ ለጸብጣ መጃላት ዲቡ እግል ልትሳደያ ከምቱ ሕቡራት ህለያ። ከም ክፋል ናይላ እትፋቅ እት ሰነት 2025 ዝያድ 24 ቢልዮን ዶላር ለዐለት መባደለት ትጃረት ናይ ክልኢተን ለደውለት እታ መጽአ 3 ሰነት ብዕጹፍ እግል ልወቅላሁ ስታተ እፍጉራት ህለያ። ብሪጣንያ ምን እትሓድ ኦሮባ ሐቆላ ፈግረት ጅምለት ወጠንያይ እተያ እብ ሐድ 8 ምእተይት ከም ነቅሰ ተቃሪር ሐበረው። እብ አሳስ ለተቃሪር፣ እቅትሳድ ብሪጣንያ እት ክል ሰነት እብ ሐድ 100 ቢልዮን ዩሮ ነቅስ ከም ጸንሐ እሙር ህላ። ብሪጣንያ አስክላ እትሓድ ለአትወድዮ ተስዲር እብ 16 ምእተይት እተያ ህዬ እብ 23 ምእተይት ከም ነቅሳ ተሐበራ። እምበል እሊ ቅያስ ክስአት ማል እብ ሐድ 18 ምእተይት፣ ቅያስ አፍረዮት ህዬ እብ ዝያድ 4 ምእተይት ከም ሀጎጋ ለተቃሪር ሐበራ። እሊ ክነ ዲብ እንቱ፣ ሐቆላ ወቅት መትፈናታይ እትሓድ ኦሮባማ እት ክል ሰነት አስክ 15 ቢልዮን ዩሮ ከስር ክም ሀላ ልትሐበር። ዲብ ወርሕ ጁን ናይ ሰነት 2016 ምን እትሓድ ኦሮባ እግል ትፍገር ሕርያን ለወዴት ብሪጣንያ፣ ለናይ ፈጊር ቀራር ዲብ ወርሕ ጁን ሰነት 2020 ረስሚ ከም ገብአ ልትዘከር። ምተቅብለትና አክባር ቀደም ነአትም፣ አርእስ አክባር እግል እድገም እግልኩም። አንፋር ዲፕሎማሲ ምጅተማዕ እብ ወፋት ምሕርበይት አሰይደ አዳነሽ በርሄ እግል ሐይስ ርኢስ እስያስ አፈወርቂ ወዓይለቱ ዐዘው። መድረሰት ፈንየት ደቀምሐሬ ደረሳሃ አድሐረት። ዲብ ገሉጅ ንዋይ ዲብ ሰኔት ሓለት ዓፍየት ክም ሀላ ተሐበራ። አሜሪካ ዲብ እትሓድ ኦሮባ ለአትወድዩ ተስዲር ጠቢዐታይ ጋዝ እግል ትእዘም ምኑ ከም ቀድር ሐዘረት። ጀምሁርየት ቻይና ወበንግላዴሽ ዲብ ለትፈናተ መጃል እብ ሕበር እግል ልክደማ አተፈቀያ። ብሪጣንያ ጅምለት ወጠንያይ እተያ እብ ሐድ 8 ምእተይት ከም ነቅሳ ተቃሪር ሐበረው። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።